Friends, welcome to Akash Vlogs. ତ ସବେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ ଆର୍ ଭଲରେ ଥାଉନ୍। ତ ଆଜି ସବକନୁ ପବିତ୍ର ଆମର୍ ଫେଷ୍ଟିଭାଲ ଅଛେ, ଯେନ୍ଟା କି ରାକ୍ଷୀ ବନ୍ଧନ। ତ ସବକେ, ମୋର୍ ଯେତେ ସବସ୍କ୍ରାଇବର ଅଛନ୍, ମୋର୍ ଫଲୋଅର୍ସ ଅଛନ୍, ସବକେ ହ୍ୟାପି ରକ୍ଷାବନ୍ଧନ। ଭାଇ, ବହେନ୍ ମାନକେ ପୁରା ପ୍ରୋଟେକ୍ଟ କରିକିନା ରଖବା ଅଛେ, ବୁଝଛ କି ନି? ଯାଇଁ ଗଲେ ବି ପୁରା ସବୁବେଲେ ଫୋନ କରବେ, ରାତି ସକାଲେ କେନେ ଅଛ କାଣା, ବୁଝଛ କି ନି? ତ ଚାଲନ୍, ଆସନ୍, ଦେଖମା କେନ୍ତା କିନା ରକ୍ଷାବନ୍ଧନ ପାଳନ କର୍ମା, ରାକ୍ଷୀ ପୂର୍ଣ୍ଣିମା। ତ ଚାଲନ୍। ତ ଆମର୍ ଭାଉଜ ଆର୍ ଆମର୍ ଭଉଣୀ ପୂଜା କରୁଛନ୍। ଆର୍ ତାଙ୍କର୍ ଭାଇ ମାନେ ହେନ ପୁରା ବଇଛନ୍। ହର ହର ମହାଦେବ। ବମ୍ ବମ୍ ଭୋଲେ। ଇଟା ହେଲା ଆମର୍ ଜିଜୁ, ଇଟା ହେଲା ଆମର୍ ଭାଉଜର ଭାଇ, ଏଟା ହେଲା ଆମର୍, ବୋଲେ କାଣା, ପୁରା ଭକ୍ତିଆ ଶିବ ବାବାଙ୍କର ପୁରା। ଏଟା ଆମର୍ ବଡ଼ ଭାଇ, ଯିଏ କି ଆଜି ଯାଏଁ ବି ଖେଲି ବୁଲୁଛନ୍ ସୁଇଚ୍ କେ। ଆଉ ଏଟା ହେଲା ଆମର୍ ପୁରା ବଡ଼ ଭାଇ, କାଣା ଦେଖୁଛନ୍, ମକେ ପିଟି ବି ପାରନ୍। ଏଟା ହେଲା ଆମର୍ ଭଉଣୀ, ଦେଖି ତ, ଆମର୍ ରାକ୍ଷୀ। ତ ଗରମ ମିଠା ତ, ବାଟି ଆନିଛେ ତ। ବନେଇଛ ତ, ନିଜେ ବନାଲ ତ। ତମେ ଇଆଡ଼େ ନାଇଁ ଆସ, ହେଲା। ମିଷ୍ଟେକ୍ ରେ। ହେଲ୍ପ କରୁଛି। ମାସେ ଲାଗିବ କେନ୍ତା। ଦାଦା ଷ୍ଟାର୍ଟ କର। ଦାଦା ବଡ଼ ଅଛନ୍ ନା, ଦାଦା କର। ତାପରେ ମେକଅପ୍ ସବୁ ଖରାପ ହେଇଯିବା ଏଇଟା। ତ ଫାର୍ଷ୍ଟ ଆମର୍ ଭାଉଜ ବାନ୍ଧୁଛନ୍ ତାଙ୍କର୍ ପୁରା ରିଏଲ୍ ଦାଦାକେ। ଆସନ ଆମର୍ ମା ଠିଆ ହେଇକିନା ଦେଖୁଛନ୍, କିଛି ଭୁଲ ହେଲା ସବକେ ଧୁଆ ହେବା। ହ୍ୟାପି ବର୍ଥଡେ ଭାଉଜ। ନାଇଁ, ହେନ୍ତା କିଛି ନାଇଁ, ବଡ଼ ସାନ। ହାଁ? ହ୍ୟାଲୋ। ସାଷ୍ଟାଙ୍ଗ ପ୍ରଣାମ କର। ଟିକେ 5 ମିନିଟ୍ ଲାଗବା, ରାକ୍ଷୀ ପିନ୍ଧୁଛ, ଯିମି, 5-10 ମିନିଟ୍ ଲାଗବା। ହଁ, ହଁ, ଠିକ୍ ଅଛି। ମୁଇଁ ଜାନେ, ଇଟା କେନ୍ ଯେ ତ ସେ ବେଶରେ ପିନ୍ଧଲା ବାଗି ଲାଗବା। କୋଉ ଜଣ ଅଛି? ହଏ, ଏଠି ଯୋନ୍ଟା ହଉଛି କେନ୍। ହଏ। ସାନ ମାନେ ବେଟା, ସାନ ମାନେ। ସାନ ମାନକେ ଦେବା, ଗୁଟେ ସାନଟା ଅଛେ। ନାଇଁ ନା, ମୋରଟା ସବୁ ସାନଟା, ମୁଇଁ ସାନ ବାଲା। ମୁଇଁ ପାଞ୍ଚଟା ଅଛି। ରାକ୍ଷୀ ସେଟିଂ କରିଦେବୁ, ମାସେ ଲାଗବା ମତେ, କାଲକେ ପିନ୍ଧାବୁ ତୁଇ। ହେଟା ଆନଲେ ତ ପିନ୍ଧାବି ରେ। କାଲକେ ରାକ୍ଷୀ ପିନ୍ଧାବୁ, ରାକ୍ଷୀ ସେଟିଂ କରିଦେବୁ, ମାସେ ଲାଗବା। ବଦତମିଜ। ପିନ୍ଧୁ ଥାନେ, ବାନ୍ଧୁ। ହେଟା ଆନଲେ ତ ବାନ୍ଧି, ଆଉ ଯେତେ ତାଙ୍କର ତିନି ପ୍ରକାର। କ୍ୟାମେରା ନାକି। କାମ ଧନ୍ଦା ନାଇଁ। ବୁଲା, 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 କଥା ନାଇଁ। ଗୋଟା ଖାଇଲେ। ବାପି, ତୁ ବାପି ନାଇଁ। जब तक भाभी है, कोई चिंता नहीं है। Distance, distance. ହେଟା ସେମାନେ ଜାନୁ, ମୁଇଁ କାଁ ଜାନୁ। ସବୁ କାଁ ପଡ଼ିଛି। ମହାସ୍ୱାମୀ ବୋଲେ। अच्छा, ଦିଅ। 10-10 ମାଙ୍ଗି ଯିବା। ହେଁ? 10-10 ଦେଖୁଛି। ଜଗିଛେଁ। 10-10 ଟଙ୍କା। 10-10 ଟଙ୍କା। ସ୍କାନର ଧରିକି ଆଇବାର ଥିଲା। ସ୍କାନର ମୋବାଇଲ ଥି ଅଛି ନା, ମୋବାଇଲ ଦବ, ହଁ, ଶୁନା। QR କରିଦେଇ। ହଁ, QR କରିଦେବ। ମତେ ଦଉନ। ଭାଇ, ଆଶୀର୍ବାଦ ଭଲଟା ଦିଅ। ମନ୍ତ୍ର ସାଙ୍ଗେ ଆଶୀର୍ବାଦ ଦିଅ, ହେମିତି ନି ଭାଇ। ଶିବ ବାବାର ଭକ୍ତ ହେ ତମେ ଯେତେ ହେଲେ। ତାପରେ କାନ୍ଦୁଛି। ଭାଇ, କଂଗ୍ରେସ ଦେଇଛନ୍, କଂଗ୍ରେସ 500। ସବୁ ଭାଇଟା ସରିଗଲା ନା ଆମର। ଏଟା ହେଲା ସଞ୍ଜୟ ଦା, ଏଟା ହେଲା ମୋର୍ ବଡ଼ ଭାଇ ବିକାଶ ଦା, ଏଟା ବି ବଡ଼ ଭାଇ ଚିହ୍ନିଥିବ ହେଲା। ସବସେ ବଡ଼। ଆରୁ ହେଟା ହେଲା ଆମର ସବୁ ମୋର୍ ବଡ଼ ଭାଇ ନା ଯେତେ ଅଛନ୍ ହେଲା, ହେଟା ଆମର ଜିଜୁ। ତ ସବକଟା ସରିଗଲା ନା, ଦେଖାଅ, ରାକ୍ଷୀ ଦେଖାଅ। ଦେଖ, ରାକ୍ଷୀ ଦେଖ। କ୍ୟାମେରା ତ ସାନଟା। ରାକ୍ଷୀ ଦେଖ। ହେଲା, ତ ଏବେ ମୋର୍ ପାଲି ଅଛେ ହେଲା। ତ ଚାଲ। କ୍ୟାମେରାମ୍ୟାନ୍ ଡୁପ୍ଲିକେଟଟା ରଖିଛି ବାକି। ଏ, ତାରଟା ଅଲଗାଟା। ହଁ? ତାରଟା ଅଲଗାଟା। ମୁଡ଼ିଆ ମାର ତିନିଟା। ଏଇ, ତିନିଟା। ନାଇଁ, ହେନ୍ତା ନି ହେଲେ ତୋର ୟୁଟ୍ୟୁବ ଚ୍ୟାନେଲ ହେଇଯିବା। ପୁରା ମୁଡ଼ିଆ ମାର, ହେନ୍ତା ନାଇଁ। ହେନ୍ତା କେନ୍ତା ହେବା? ମୁଡ଼ିଆ ମାରସି ଆଉ। ତିନିଟା। Very good. ଦୁଇଟା ହେଲା। ଆର୍ ଗୋଟେ। ହଁ, ହେଲା ନା। ହଁ। ମୋରଟା ବି ସରିଗଲା ଭାଇ। ଓମ୍ ଦେବତାୟ ନମଃ। ଆରେ, ଏମାନେ ବି ତ ଆମର ଦେବତା ମାନେ ପେଟ ପୁରଉଛନ୍। ଭାଉଜକେ ବଡ଼ ସାଇଜର ଗୋଟେ। ଦୁଇଟା ମିଶେଇ ଦିଅ, ଗୋଟେ କରିଦେନି। ହଇ, ହଇ। ହଇ ଦିଆଲା କାମ ହିଁ କର। ତମର ଟୁଣ କେନ୍ତା ଛୋଟା? ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ତ ଫାଇନାଲି ଆମର ଫଟୋ ସୁଟ୍ ସରି ଯାଇଛେ। ତ ଫଟୋ ଅପଲୋଡ କରିଦେମି ଭାଇ, ଏଡିଟ୍ କରିକିନା, ଗୀତ ଗୋଟେ ସେଟିଂ କରିକିନା। ତ ସବେ ମୋକେ ଦେଖୁଛନ୍, ମୁଇଁ ଭିଡ଼ିଓ ବନଉଛେ, ଜିନ୍ ଜଲ୍ଦି କରିଦେବୁ, ଏମିତି କିନା ଦେଖୁଛନ୍ ଲୋକ। ଆର୍ ଭାଇ, ଭାଇ, କାଁ କହୁଛ? ଭାଇ, ଜଣେ ଲୋକ ଯିଏ କି ବହୁତ ଭୋଗ କରୁଛେ ବୋଲିଥିଲେ, ଯିଏ କି ଆଗେ ବସିକିନା ଖାଇମି ବୋଲିଥିଲେ, ଖାଉଛ ନା ଖା, ଫାଷ୍ଟ ଦିଆହେଇଛେ ତାଙ୍କେ। ଭାଇ, ଆମେ ବି ଖାଉଛୁଁ ବିରି ବରା ତରକାରୀ ଆଉ କାଣା ଭାଇ, ଚଟନି। ଯାହାଟା ବି ଖାଇବାଟା ତ। ବାକି ଆସୁଛେ ଆସ୍ତେ ଆସ୍ତେ। ତ ଖାଇ ଚାଲମା, ଭିଡ଼ିଓ ବନେଇ ଚାଲମା। ତ ଏବେ ଆଇଛନ୍ ଆମର ଗୋସାଇ ମାମୁଁ ଆଉ ବାନ୍ଧୁଛନ୍ ରାକ୍ଷୀ। ତ ଏଟା ବି ମୋର୍ ଭାଇ ଭଲିଆ ସବୁବେଲେ ସାଥ ଦଉଛେ। ତ ଆମର୍ ଡେଭିଲକେ ବି ଆମେ ରାକ୍ଷୀ ବାନ୍ଧମା। ଆଜି ଫାଇନାଲି ରାକ୍ଷୀ ବନ୍ଧନ ସରିଗଲା, ବଟ୍ ରାକ୍ଷୀର ଯେନ୍ ମେନ୍ କାମ, ଯେନ୍ଟା କି ଭଉଣୀ ମାନକେ ପ୍ରୋଟେକ୍ଟ କରବାଟା, କାଣା ବୋଲୁଛ ନାନୀ? ସେଟା ସବୁଦିନ ଲାଗି ଥାଉ। ଯେତେ ଭାଇ ଅଛ, ନିଜର ଭଉଣୀ ମାନକେ ପ୍ରୋଟେକ୍ଟ କରିକିନା ରଖ। କିଛି କାଣା ହେଲେ ଭାଇ ତାକେ କୁଟି ଦିଅ କି ପିଟି ଦିଅ, ମାରିକିନା ପିଟି ଦିଅ ଭାଇ। ମାଦର ନାନୀ ନିଜର ଭଏନ ମାନକେ ଭଲସେ ସେଫ୍ଟି ହିସାବରେ ରଖିଥାଉନ୍, ହେଲା। ତ ଭିଡ଼ିଓ ପସନ୍ଦ ଆସଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର ବି କରବେ, ହେଲା। ଫଲୋ କରିଦିଅନ୍ ଭାଇ, କମେଣ୍ଟ ବି କରିଦିଅନ୍। ତ ଏତ୍କିନେ ରଖମା, ଭଲ ପାଇବାଟା ଦେଇଥାଉନ୍, ଦିଅ।